ກາງອຳເພີໜອງແຄ ສະລະບູລີນະຄັບ ມີວັດແຫ່ງໜຶ່ງງຽບສະຫງົບ, ຄົນຈາກທຸກທິດເດີນຕາມແຮງສັດທາ, ຫວັງຂໍພອນຈາກຟ້າໃຫ້ຊີວິດກ້າວໄກ. ກ້າວເຂົ້າປະຕູວັດກໍຕ້ອງຢຸດມອງ, ພະລາຫູອົງໃຫຍ່ສີນ້ຳເງິນໂດດເດັ່ນເຫັນແຕ່ໄກ, ເດີນລອດເພື່ອຄວາມເປັນສິລິມົງຄົນ ແລະ ປັດເປົ່າສິ່ງຊົ່ວຮ້າຍ, ສອງມືກຳໄຫເງິນ ແລະ ໄຫທອງ, ເຊື່ອວ່າຊ່ອຍພົ້ນເຄາະ ແລະ ເປີດທາງໃຫ້ສົດໃສ. ຂອງດຳຄືເຄື່ອງບູຊາ, ຕາມຄວາມເຊື່ອທີ່ສືບມາ, ຂໍໃຫ້ດວງເປີດຟ້າໂຊກລາບເຂົ້າມາ. ເໜືອຫົວພະລາຫູມີພະພົມສີຂຽວອ່ອນໂຍນ, ຄອຍຄຸ້ມຄອງໃຫ້ປອດໄພ. ພາທ່ຽວ ພາໄຫວ້ ພາໃຈໃຫ້ສະບາຍ, ເຕີມພະລັງສັດທາໃຫ້ຊີວິດກ້າວໄປ. ວັດປ່າພຸດທະຍານ ຈັງຫວັດສະລະບູລີ, ສາຍມູສາຍທ່ຽວມາແລ້ວຊິເຂົ້າໃຈ. ສອງຂ້າງອົງພະລາຫູມີພະຍານາກຫ້າສຽນຢືນຄຽງ, ແຜ່ພັງພານສະຫງ່າງົດງາມເກີນຄຳບັນຍາຍ, ມົນຂັງອົບອວນຜູ້ຄົນຫຼັ່ງໄຫຼມາບໍ່ເຄີຍຂາດສາຍ. ກາບພໍ່ປູ່ສີສຸດໂທ ແມ່ຍ່າສີປະທຸມມາ, ຂໍຄວາມສຳເລັດ, ຂໍຄວາມລຸ້ງເຮືອງ, ຂໍໃຫ້ຄອບຄົວສຸກໃຈ, ໂຊກລາບເຂົ້າມາ. ດ້ານຂ້າງປະດິດສະຖານປູ່ພະຍານາກເກົ້າສຽນ, ລວດລາຍລະອຽດອ່ອນງົດງາມໜ້າເກງຂາມ, ເດີນລອດສາມລອບເສີມດວງຊະຕາ, ຊ່ອຍໜູນດວງໃຫ້ພົ້ນເຄາະ, ມີສານ້ຳເລັກໆໃຫ້ຄວາມລົມເຢັນເປັນສຸກ. ປູ່ອະນັນຕະນາຄະລາດ ອົງໃຫຍ່ຟັນຂາວຜ່ອງໃສ, ເຂົ້າໄປເບິ່ງຂ້າງໃນຈະພົບກັບພະຍານາກກິນຫາງ ຫຼາກຫຼາຍສີທຳເປັນຊຸມທາງເດີນ. ໄຫວ້ພະປະຈຳວັນເກີດ ເຕີມບຸນເຕີມຫົວໃຈ, ອີ່ມທັງບຸນ ອີ່ມທັງແຮງບັນດານໃຈ. ຖ້າມີໂອກາດລອງມາແວ່ສັກຄັ້ງ, ເປີດໃຈເປີດສັດທາ ແລ້ວຈະພົບກັບຄວາມຫວັງ. ວັດປ່າພຸດທະຍານສະລະບູລີແຫ່ງນີ້ ມີເລື່ອງລາວງົດງາມ. ແລ້ວພົບກັນໃໝ່, ສະຫວັດດີຄັບ.